ଇହାଦେ ଗଡ଼ଗଡ଼ି ପଡ଼ିଛେ। ଯେ ନାଲୋ ବହୁ। ଓ, ଓ। ଏ ଜଣେ ଆଇଛେ କୃଷ୍ଣଚନ୍ଦ୍ର, ଆର୍ ଗୁଟେ ଆଇଛେ 14-15, ଗୁଟେ ଆଇଛେ ଗୋପପୁରୁ, ଆର୍ ଗୁଟେ ଆଇଛେ ଖପର ଉପରୁ। ନନୀ ଲୋ। ୱାଓ। ବାବୁ କୃଷ୍ଣ ବୋଇଲେ। ହଁ, ହଁ। ସ୍ୱୟଂ କୃଷ୍ଣ ଭଗବାନ ଆସିଛନ୍। ହଁ, ହେଲୋ। ନିଜେ କୃଷ୍ଣ ଆସିଛନ୍। ହଁ, ହଁ। କୃଷ୍ଣ ଏତେ ନିଶା ରାତି ଆମର ଘରକେ କାହିଁ ଆସବେ? କାହିଁ ଆଇବେ? ସେ ତ ତାକର ମାର କୁଲେ ଖେଲୁଥିବେ। ହଁ, ହେଲୋ। ଯଦି ବି କୃଷ୍ଣ ଆସିଛନ୍, ଆମେ କେତେଟା କଥା ପଚରାମା, ଆମର କଥାର ଉତ୍ତର ଦେ ପାଲେ ପ୍ରକୃତରେ କୃଷ୍ଣ ବୋଲିକିରି ଚିହ୍ନମା। ପଚରା ତ। ଯେ ନା ଗୋ ବାବୁ। ହଁ, ହଁ। ମୋର ବହୁ କଥାଟେ ପଚରାମି ବୋଲୁଛନ୍, ଯଦି ସତେ କହି ପାରବା ଆମେ ସ୍ୱୟଂ କୃଷ୍ଣ ବୋଲି ଭାବବୁ। ହଁ, ଯଦି ଡାଉଟ କରୁଛ ବୋଲେ ପଚର। ଯେ ନା ଲୋ ବହୁ। ୱା, ୱା। ଏ ପଚର ବୋଲୁଛନ୍। ନନୀ। ବାବୁ କୃଷ୍ଣ ବୋଇଲେ। ହଏ, ହଏ। କୃଷ୍ଣ ଭଗବାନଙ୍କର ତ ରଥ ହଉଛେ ନନ୍ଦିଘୋଷ ରଥ। ହଁ, ହଁ। ନନୀ। ହଁ। ଭୀଷ୍ମ ଆର ଅର୍ଜୁନ ଯେତେବେଲେ ପ୍ରଥମ ଯୁଦ୍ଧ ହେଇଥିଲା, ହଏ। ତାରାଖି ପକ୍ଷୀ ନନ୍ଦିଘୋଷରେ ବସା କରିଥିଲା। ହଁ, ହଁ। ଆଜି ସେ ତାରାଖି ପକ୍ଷୀ ବାବଦରେ କେତେଟା କଥା ପଚରାମା, ଯେନ୍ଟା କି ବୋଲସନ୍ ଲୋ ଭାରତୀୟ ପକ୍ଷୀ। ହଏ ଲୋ। ନନୀ ଲୋ। ହଁ। ବାବୁ ପଚରା ବୋଇଲେ। ହଏ, ହଏ। ହେ ରାଧିକା ବୋଲନ୍ତି ଆହେ ମାଧବ, ଭୀଷ୍ମ ଯେ ଅର୍ଜୁନ ପ୍ରଥମ ଯୁଦ୍ଧ ଯେ, ତାରାଖି ପକ୍ଷୀଟି ପୁଣ ନନ୍ଦିଘୋଷ ରଥେ ବାସ କରିଥିଲା। ଆଗୋ ନନ୍ଦିଘୋଷ ରଥେ ବାସ କରିଥିଲା। କହିବ ତାର କାରଣ ନାରାୟଣ, କେଉଁ ଶରେ ଗଲା ପ୍ରାଣ, କେଉଁ ଶରେ ଗଲା ପ୍ରାଣ ନାରାୟଣ, କେଉଁ ଶରେ ଗଲା ପ୍ରାଣ। ନନୀ ଲୋ। ୱାଓ। ଭୀଷ୍ମ ଆର ଅର୍ଜୁନ ଯେତେବେଲେ ପ୍ରଥମ ଯୁଦ୍ଧ ହେଇଥିଲା, ଇ ସମୟରେ ତାରାଖି ପକ୍ଷୀ ବାବୁ ଘର ନନ୍ଦିଘୋଷରେ ବସା କରିଥିଲା। ହଏ, ହଏ। କାଏଁ ହେଲା ଯେ ନନ୍ଦିଘୋଷରେ ବସା କରିଥିଲା ଯେ କହିଦେବେ? ହଁ, ହଁ। କିଏ ଶର ମାରିଥିଲା ଯେ ତାର ନାଁ କେ କହିଦେବେ? କେନ୍ ଶର ମଲା ଯେ ଶରର ନାଁ କେ କହିଦେବେ? ଆଗକେ କାଣା ହେଇଛେ ଜାନିଛ? କାଁ ହେଇଛେ? ଆଗୋ ପକ୍ଷୀ ଗର୍ଭେ ଥିଲା ଚାରି ଗୋଟି ଅଣ୍ଡା। ହଏ, ହଏ। ସେ ତ କୁରୁକ୍ଷେତ୍ରରେ ପଡ଼ିଲା। ହଁ, ହଁ। କିପରି ସେ ଅଣ୍ଡା ଘୋଡ଼ାଇ ରଖିଲ? ହଏ ଲୋ। ଆଗୋ କିପରି ସେ ଅଣ୍ଡା ଘୋଡ଼ାଇ ରଖିଲ? ମନେ ସନ୍ଦେହ ହୋଇଲା ନନ୍ଦର ବଲା ଗୋ, ଭାବି ଏଠୁ ଲେଖିଲା। ଭାବି ଏଠୁ ଲେଖିଲା ନନ୍ଦର ବଲା ଗୋ, ଭାବି ଏଠୁ ଲେଖିଲା। ନନୀ ଲୋ, ସେ ପକ୍ଷୀର ଗର୍ଭେ ଚାରଟା ଅଣ୍ଡା ଥିଲା। ହଁ, ହଁ। ଯେ ସେ ଅଣ୍ଡା କୁରୁକ୍ଷେତ୍ରରେ ପଡ଼ିଥିଲା। ହଏ। ସେ ଅଣ୍ଡାକେ ବାବୁ ଢାପି କରି ରଖିଥିଲେ। ହଁ, ହଁ। କେନ୍ତା କରି ଢାପି କରି ରଖିଥିଲେ ଯେ କହିଦେବେ? ଆର୍ ଇଟା କେନ୍ ପୁରାଣରେ ଅଛେ? ପଚରି ଆସ ତ। ବାବୁ ଗୋ। ହଁ, ହଁ। ସେ ଅଣ୍ଡାକେ କେନ୍ତା କରି ଢାପିକି ରଖିଥିଲ? ଆର୍ ଇଟା କେନ୍ ପୁରାଣରେ ଅଛେ ଗୋ ପିଲା, ଟିକେ କହିଦିଅ। ଇଟା ବଞ୍ଜରା ପୁରାଣ ଥି ଅଛେ। ହେ ରେ, ଇଚ୍ଛା ତୁଇ ଜାନିଛୁ। ସଖା, ତ ମାଇ ଘରେ କାଁ ବୋଲଛନ୍? ସେ ତାରାଖି ପକ୍ଷୀ ଯେ ନନ୍ଦିଘୋଷ ରଥରେ ବସା କରିଥିଲା, କେନ୍ କାରଣର ଲାଗି ବସା କରିଥିଲା? ଆର୍ ତାର ଗର୍ଭରେ ତ ଚାରଟା ଅଣ୍ଡା ଥିଲା, ଯେନ୍ ଶରରେ ତାର ପ୍ରାଣରେ ଛାଡିଗଲା, ସେ ଅଣ୍ଡା ଯେନ୍ କୁରୁକ୍ଷେତ୍ରରେ ପଡଲା, ସେ ଅଣ୍ଡାକେ କେନ୍ତା କରି ଢାପି କରି ରଖିଥିଲ? ଆର୍ ଏଟା କେନ୍ ପୁରାଣ ଥି ଅଛେ ବୋଲୁଛନ୍? ସଖା, ବୋଇଲେ କହେମା। ଛାଡ଼ ବିଲା। ଆଗୋ ସେ ତାରାଖି ପକ୍ଷୀ ଶୁଣ ପ୍ରିୟ ସଖୀ ଗୋ, ସେ ମୋର ନନ୍ଦିଘୋଷ ରଥେ ବସିଥିଲା। ହଏ, ହଏ। ଆଗୋ ସେ ତାରାଖି ପକ୍ଷୀ ଶୁଣ ପ୍ରିୟ ସଖୀ, ସେ ମୋର ନନ୍ଦିଘୋଷ ରଥେ ବସିଥିଲା। ସେ ମହାଭାରତ ଯୁଦ୍ଧ ଗୋ ନେତ୍ରେ ଦେଖିବାକୁ, ଆଗୋ ସେ ଭାରତ ଯୁଦ୍ଧ ଗୋ ନେତ୍ରେ ଦେଖିବାକୁ। ଆଚ୍ଛା, ଆଚ୍ଛା। ଆକାଶ ମାର୍ଗକୁ ଗଲା ରେ ଛଇଲା ଗୋ, ଗଗନ ମାର୍ଗେ ଉଡ଼ିଲା। ସେ ତାରାକି ପକ୍ଷୀଟା ମହାଭାରତ ଯୁଦ୍ଧ ଦେଖବାର ଲାଗି ସେ ନନ୍ଦିଘୋଷ ରଥରେ ବସା କରିଥିଲେ। ଯେତେବେଲେ ଯୁଦ୍ଧ ଆରମ୍ଭ ହେଇଗଲା, ଇ ରଥରେ ଯଦି ବସିଥିମି ମୁଇଁ ଦେଖି ନି ପାରେ ବଏଲା ବାବୁ। ଆର୍ ଆକାଶ ମାର୍ଗ ଉପରକେ ଉଡ଼ିଗଲା। ଏ ସମୟକେ କେନ୍ତା ହେଲା? କେନ୍ତା ହେଇଛେ? ଆଗୋ ଭୀଷ୍ମ ଅର୍ଜୁନଙ୍କ ସମର କାଲେ ଆଦ୍ରାବଳୀ ଶର ଗୋ ଭୀଷ୍ମ ମାରିଲେ। ଆଗୋ ଭୀଷ୍ମ ଅର୍ଜୁନଙ୍କ ସମର କାଲେ ଆଦ୍ରାବଳୀ ଶର ଗୋ ଭୀଷ୍ମ ମାରିଲେ। ବାଜିଲା ପକ୍ଷୀ ଗର୍ଭରେ। ଆଗୋ କୁରୁକ୍ଷେତ୍ର ପଡ଼ି ତାର ପରାଣ ଛାଡ଼ିଲା। କୁରୁକ୍ଷେତ୍ର ପଡ଼ି ତାର ପରାଣ ଛାଡ଼ିଲା। ଶୁଣ ମରଣ ବଛଇଲା ରେ ସଜନୀ। ପକ୍ଷୀ ଜନ୍ମ ତରି ଗଲା। ଭୀଷ୍ମ ଆର୍ ଅର୍ଜୁନଙ୍କର ଯେତେବେଳେ ଯୁଦ୍ଧ ଆରମ୍ଭ ହେଲା, ଆଦ୍ରାବଳୀ ଶର ଭୀଷ୍ମ ମାରିଦେଲେ ବାବୁ। ସେ ଶରଟା ଯାଇକରି ପକ୍ଷୀର ଗର୍ଭରେ ବାଜିଲା। ସେ ପକ୍ଷୀଟା କୁରୁକ୍ଷେତ୍ରରେ ପଡ଼ିକରି ତାର ପିଣ୍ଡରୁ ପ୍ରାଣଟା ଚାଲିଗଲା, ପକ୍ଷୀ ଜନ୍ମରୁ ସେ ମୁକ୍ତି ପାଇଗଲା। ତାପରେ ସେ ଚାରିଟା ଅଣ୍ଡା ଯେନ୍ ଥିଲା ପକ୍ଷୀର ଗର୍ଭରେ, କେନ୍ତା କରି ଢାପି କରି ରଖିଥିଲା? କାଏଁଥି ଢାପିଥିଲା ବୋଲଛ? କାଏଁଥି ଢାପିଥିଲା ବୋଲଛ? ସଖା। ଆଗ ପକ୍ଷୀ ଗର୍ଭେ ଥିଲା ଚାରି ଗୋଟି ଅଣ୍ଡା, ସେ ତ କୁରୁକ୍ଷେତ୍ରରେ ପଡ଼ିଲା। ଆଗ ଶ୍ଵେତ ହସ୍ତି ମାରି ତାର ଘଣ୍ଟିକୁ ଛିଡ଼ାଇ, ମୁଇଁ ଶ୍ଵେତ ହସ୍ତି ମାରି ତାର ଘଣ୍ଟିକୁ ଛିଡ଼ାଇ, ଅଣ୍ଡାକୁ ଢାଙ୍କିଲୁ ପରା ନାରୀ ହୀରା, ଅଣ୍ଡାକୁ ଢାଙ୍କିଲୁ ପରା, ଅଣ୍ଡାକୁ ଢାଙ୍କିଲୁ ପରା ନାରୀ ହୀରା ଗୋ, ଅଣ୍ଡାକୁ ଢାଙ୍କିଲୁ ପରା। ଯେତେବେଲେ ସେ ଚାରିଟା ଅଣ୍ଡାଟା ଗଲି ପଡୁଥିଲା ବାବୁ, ଅର୍ଜୁନକେ କୃଷ୍ଣ ବୋଇଲେ, "ମାର, ମାର, ମାର, ହେ ହାତୀକେ ମାର" ବୋଇଲେ ବାବୁ। ଯେତେବେଲେ ଶ୍ଵେତ ହସ୍ତୀକେ ମାରିଦେଲେ, ସେ ହସ୍ତୀର ଗଲାରେ ଗୋଟେ ଘଣ୍ଟି ଥିଲା। ସେ ଘଣ୍ଟିକେ ନେଇକରି ଭଗବାନ ସେ ଅଣ୍ଡାକେ ଢାପିକରି ରଖିଥିଲେ। ରଖିଥିଲେ ଯତ୍ନ ଭଲ। ଯତ୍ନ। ଆଗ ଯଦି ଅବିଶ୍ୱାସ ଅଛି ଗୋ ମାଇ, ମହାଭାରତକୁ ଦେଖିବ ଯାଇ, ଭୀଷ୍ମ ପର୍ବରେ ପ୍ରମାଣ। ଆଗ 79 ପୃଷ୍ଠାରେ ଗୋ ପ୍ରମାଣ ରହିଛି। ହେ, ହେ। ଅଏଁଠୁ କଲେ ରଚନ ପ୍ରାଣ ଧନ, ଅଏଁଠୁ କଲେ ରଚନ। ମହାଭାରତ ଗ୍ରନ୍ଥ ଭୀଷ୍ମ ପର୍ବ 79 ପୃଷ୍ଠାରେ ଇଟା ଅଛେ। ହେଲା କେଁ ବୋଲ? ହେଲା। କାଣା ହେଲା? ଯେନ୍ଟା ପଚରାଲ। ଇଟା ଷ୍ଟାର୍ଟିଂ ହେଲା। ହଁ, ଯେନ୍ଟା ପଚରାଲ ହେଲା କେଁ ବୋଲୁଛୁ? ଆରମ୍ଭ ହେଲା, ଯେନ୍ଟା ପଚରାଦେଲୁ ସେଟା ତ କହିଦେଲ। ଆହା। ଇଟା ଆରମ୍ଭ ହେଲା। ହେ ତାରାଖି ପକ୍ଷୀ ବାବଦରେ ଫେର୍ ପଚରାମି, ହେଲା ବୋଲୁଛ। ବୋଇଲେ ଆହୁରି ଅଛି? ଆହୁରି ଅଛେ, ଫେର୍ ପଚରାମି। ଠିକ ଅଛି। ହେ ରାଧିକା ବୋଲନ୍ତି, ବ୍ରଜମୋହନ କହ, ତାରାଖି ପକ୍ଷୀର ପୂର୍ବ ଜନମ ଯେ କାହାର ଶାପ ଫଳରେ ପକ୍ଷୀ ରୂପ ଧରି ଜନମ ହୋଇଣ। ଆଗ ପକ୍ଷୀ ରୂପ ଧରି ଜନମ ହୋଇଣ। ମରିଲା ଭୀଷ୍ମଙ୍କର ଶରେ କହବାରେ, ଅଏଁଠୁ ତଙ୍କୁ ପଚାରେ। ଅଏଁଠୁ ତମକୁ ପଚାରେ କହବାରେ, ଅଏଁଠୁ ତମକୁ ପଚାରେ। ସେ ତାରାଖି ପକ୍ଷୀର ପୂର୍ବ ଜନ୍ମ କହିଦେବେ। ଆର୍ ସେ ତାରାଖି ପକ୍ଷୀ କାହାର ସାପରେ ପକ୍ଷୀ ରୂପ ଧରିକରି ଜନ୍ମ ହେଇଥିଲା ଯେ କହିଦେବେ। ହଁ, ହଁ। ଆଉ ଏଟା କେନ୍ ପୁରାଣରେ ଅଛେ? ପଚରେ ଆସ ତ। ବାବୁ ଗୁଆ। କହ ଗୋ ମାଉସୀ। ସେ ପକ୍ଷୀର ପୂର୍ବ ଜନ୍ମ ଟିକେ କହିଦେବ। ଆଉ ଇଟା କେନ୍ ପୁରାଣରେ ଅଛେ ଗୋ ପିଲା, ଟିକେ କହିଦିଅ। ଇଟା ଖଟାକ ପୁରାଣ ଥି ଅଛି। ଖଟାକ ପୁରାଣ କହ। ଠିକ ଅଛେ, ହେନ୍ତା ହେଲେ ଶୁନ। ଛାଡ଼ ପିଲା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ନାରୀ ରତନ, ଶୂଦ୍ର ବୋଲି ଏକ ରାଜାଙ୍କ ନାମ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ନାରୀ ରତନ, ଶୂଦ୍ର ବୋଲି ଏକ ରାଜାଙ୍କ ନାମ। ଆଗୋ ପଦ୍ମଦେଶ ଦଣ୍ଡଧାରୀ, ହଁ, ହଁ। ପଦ୍ମାବତୀ ରାଣୀ ତାର ଘରଣୀ ଅଟଇ। ଆଗୋ ପଦ୍ମାବତୀ ରାଣୀ ତାର ଘରଣୀ ଅଟଇ। ଶୁଣ ଏବେ କର୍ଣ୍ଣ ଡେରି ଗୋ ସଜନୀ। ଶୁଣ ଏବେ କର୍ଣ୍ଣ ଡେରି। ଶୂଦ୍ର ରାଜା ବୋଲିକରି ଗୁଟେ ରାଜା ଥିଲା। ସେ ରାଜା ହଉଛେ ପଦ୍ମଦେଶର। ତାଙ୍କର ରାଣୀର ନାମ ହଉଛେ ପଦ୍ମାବତୀ ରାଣୀ। ତ କାଣା ହେଇଛେ ଦିନେ ବାବୁ? ଆଗୋ ତା ଧର୍ମେ କମ୍ପିଲା ତିନି ବ୍ରହ୍ମାଣ୍ଡ, ଇନ୍ଦ୍ର କୁବେର ଯେ ପାଞ୍ଚିଲେ ମନ୍ଦ। ସଖା, ଆଗୋ ତା ଧର୍ମେ କମ୍ପିଲା ତିନି ବ୍ରହ୍ମାଣ୍ଡ, ଇନ୍ଦ୍ର କୁବେର ଯେ ପାଞ୍ଚିଲେ ମନ୍ଦ। ଆଗ ବ୍ରାହ୍ମଣ ବେଶ ଧଇଲେ। ହଁ, ହଁ। ରାଜାଙ୍କ ଆଗରେ ଗୋ ପ୍ରବେଶ ହୋଇଲେ। ରାଜାଙ୍କ ଦାନ ମାଗିଲେ ଗୋ ସଜନୀ। ରାଜାଙ୍କ ଦାନ ମାଗିଲେ। ସେ ଶୂଦ୍ର ରାଜା ଯେତେ ବି ଧର୍ମକାରୀ ରାଜା ହେଇଥାଉ, ସ୍ୱର୍ଗ ମର୍ତ୍ତ୍ୟ ପାତାଳ ତିନି ପୁର ଯେତେବେଳେ କମ୍ପିଗଲା, ଇନ୍ଦ୍ର ଆର୍ କୁବେର ତାକେ ମନ ବିଢ଼ିଲେ ବାବୁ। ପରୀକ୍ଷା କଲେ ତାକେ, କେନ୍ତା ତୋର ଧର୍ମପଣ ଯେ ଟିକେ ଦେଖାଯିବା ବୋଇଲେ। ଆର୍ ସେମାନେ ବ୍ରାହ୍ମଣ ବେଶକେ ଧଇଲେ, ଇନ୍ଦ୍ର କୁବେର ରାଜାର ପାଶକେ ଗଲେ, ଆର୍ ତାକେ ଦାନ ମାଗଲେ। ଆଗୋ ସତ୍ୟ କଲା ଯହୁଁ ଶୂଦ୍ର ରାଜନ, ନର ମାଂସ ମାଗିଲେ ଏକ ବ୍ରାହ୍ମଣ। ହାୟ, ହାୟ। ପହଲା ସତ୍ କରାଲେ। ଆଗୋ ସତ୍ୟ କଲା ଯହୁଁ ଶୂଦ୍ର ରାଜନ, ନର ମାଂସ ମାଗିଲେ ଏକ ବ୍ରାହ୍ମଣ। ଦେବୁ ତୋର ଚାରି ନନ୍ଦନ, ତୋର ଚାରିଟା ପୁତ୍ରକେ ଦାନ ଦେବୁ ବୋଇଲେ। ଆଗୋ ବ୍ରାହ୍ମଣଙ୍କର କୁଟକ ଜାଣି ନ ପାରିଣ, ହେ ବ୍ରାହ୍ମଣଙ୍କର କୁଟକ ଜାଣି ନ ପାରିଣ, ଦେଲାକ ଚାରି ନନ୍ଦନ ପ୍ରାଣ ଧନ, ଦେଲାକ ଚାରି ନନ୍ଦନ। ଯେତେବେଲେ କପଟ କରି କରି ଯାଇଛନ୍, ଆର୍ କପଟରେ ତାଙ୍କର ଚାରି ପୁତ୍ରକେ ଦାନ ମାଗିଛନ୍, କପଟ ଜାଣି ନି ପାରିଲା ଶୂଦ୍ର ରାଜା, ଚାରି ପୁତ୍ରକେ ଦାନ କରିଦେଲା। ଠିକ ଅଛେ ବୋଲିକରି ଯେତେବେଲେ ଦାନ କରିଦେଲା ବାବୁ, ତାପରେ କେନ୍ତା ହେଇଛେ? କେନ୍ତା ହେଇଛେ? ଆଁ? କେନ୍ତା ହେଇଛେ ବୋଲେ ତାପରେ ବାବୁ, ଆଗୋ ଇନ୍ଦ୍ର କୁବେର ଯେ ଗଲେ ଝଟତି, ସେହି ତାଙ୍କର ଚାରି ପୁତ୍ରଙ୍କର କତି। ଆଗୋ ଜାଣି ପୁତ୍ରଗଣ କରିଲେ ନାସ୍ତି, ଇନ୍ଦ୍ର କୁବେର ଫିରି ଆସିଲେ ଝଟତି। ଆଗୋ ଯାଇ ରାଜାଙ୍କୁ କହିଲେ, ହଁ, ହଁ। ସଜନୀ ଗୋ, ରାଜା କ୍ରୋଧ ଭର ହେଲେ। ବାବୁ, ଯେତେବେଲେ ତାଙ୍କର ପୁତ୍ରମାନଙ୍କୁ ଚାଲ ଯିମା ବୋଲିକରି ଇନ୍ଦ୍ର ଆର୍ କୁବେର ଗଲେ, ଜାଣି ପୁତ୍ରଗଣ କରିଲେ ନାସ୍ତି, ଇନ୍ଦ୍ର କୁବେର ଫିରି ଆସିଲେ ଝଟତି। ଆମେ ଯାଉଁ ତୁମର ସାଙ୍ଗେ ଯାଅ ବୋଇଲେ ବାବୁ। ଆର୍ ଏଟା ହେଇ ନାଇଁ ପାରେ ବୋଇଲେ। ତାପରେ ଯେତେବେଲେ ସେ ଇନ୍ଦ୍ର ଆର୍ କୁବେର ଫିରି ଆସିଲେ ଆର୍ ଯାଇକରି ରାଜାଙ୍କୁ, ଶୂଦ୍ର ରାଜାଙ୍କୁ କହିଲେ, ବାବୁ, ତୁମର ପୁଅମାନେ ଆମର କଥା ନାଇଁ ମାନଲେ, ତୁମେ କେନ୍ତା ପୁତ୍ର ଜନ୍ମ କରିଛ? ତ ତାପରେ କେନ୍ତା ହେଲା? ଆଗୋ କ୍ରୋଧ ବର ହୋଇ ଶୂଦ୍ର ରାଜନ, ଆର୍ ପଦ୍ମାବତୀ ପାସ ଗଲେ ଗୋ ଧନ। ଆର୍ ବୋଇଲେ ଲୋ ପଦ୍ମାବତୀ, ତୁଇ ବିଟପି ବଣରେ ଗୋ ପୁତ୍ର କଲୁ ଜାତ, ତୁଇ ବିଟପି ବଣରେ ଗୋ ପୁତ୍ର କଲୁ ଜାତ। ମୋର୍ କଥା ମାନିଲେ ନାହିଁ ଶୁଣ ତୁହି। ଶାପ ଦେଉଅଛି ମୁହିଁ। ଶୂଦ୍ର ରାଜା ଗଲେ ପଦ୍ମାବତୀ ନିକେ। ଆର୍ ପଦ୍ମାବତୀକେ ବୋଇଲେ, ଆରେ ପଦ୍ମାବତୀ, ତୁଇ ଯେନ୍ ଚାରିଟା ପୁତ୍ର ଜନ୍ମ କରିଛୁ, ଇଟା ମୋର୍ ବ୍ରହ୍ମରୁ ଜନ୍ମ ନାଇଁ ହେ, ଇଟା ଅଲଗା ଆଡୁ ତୁଇ ପୁତ୍ର ପାଇଛୁ। ହେଥିର୍ ଲାଗି ବୋଲିକରି ମୋର୍ କଥା ନାଇଁ ମାନଲେ, ମୋର୍ ଧର୍ମ ପଣ କାଣା ରହେଲା ବୋଇଲେ ବାବୁ। ଆର୍ ସେ ଜାଗାରେ ମୁଇଁ ତତେ ଶାପ ଦଉଛେଁ ବୋଇଲେ, ଆର୍ କାଁ ବୋଲି ଶାପ ଦେଲେ? ଆରେ ଯେଣୁ ତୋର ପୁତ୍ର ହେଲେ କଲଙ୍କି, ପକ୍ଷୀ ରୂପେ ତୁହି ଜନ୍ମିବୁ ସଖୀ। ତୁଇ ଲୋ ପଦ୍ମାବତୀ, ପକ୍ଷୀ ହେଇକରି ଜନ୍ମ ହେବୁ, ତତେ ଶାପ ଦଉଛେଁ ବୋଇଲେ। ଆଗୋ ଯେଣୁ ତୋର ପୁତ୍ର ହେଲେ କଲଙ୍କି, ପକ୍ଷୀ ରୂପେ ତୁହି ଜନ୍ମିବୁ ସଖୀ। ଆଗୋ ତୋର ଚାରି ଗୋଟି ସୁତ, ଆରେ ତୋ ଗର୍ଭେ ଥିବେ ତ ଅଣ୍ଡା ରୂପେ ଜାତ, ମାରିବେ ଗଙ୍ଗାଙ୍କର ସୁତ ପ୍ରାଣ ମିତ। ପଢ଼ିବ ମହାଭାରତ। ତୋର ପୁତ୍ରମାନେ ଯେହେତୁ କଲଙ୍କି ହେଲେ, ତୋତେ ଶାପ ଦେଇଛନ୍ତି, ପକ୍ଷୀ ରୂପେ ଜନ୍ମ ହେବୁ। ଆର୍ ଇ ତୋର ଚାରିଟା ପିଲା ଅଣ୍ଡା ରୂପରେ ତୋର ଗର୍ଭରେ ଜାତ ହେବେ। ଯେନ୍ ସମୟକେ ତୁଇ ମହାଭାରତ ଯୁଦ୍ଧ ଦେଖବୁ, ସେ ସମୟକେ ତୁଇ ଭୀଷ୍ମଙ୍କର ସୁତ ଯେତେବେଳେ ବିନାଶ କରବେ, ତାପରେ ତୁଇ ପକ୍ଷୀ ଜନ୍ମରୁ ମୁକ୍ତି ପାଇବୁ ବୋଲି। ଆଗୋ ଯଦି ଅବିଶ୍ୱାସ ଅଛି ଗୋ ମାଇ, ମହାଭାରତକୁ ଦେଖିବ ଯାଇ, ଭୀଷ୍ମ ପର୍ବରେ ପ୍ରମାଣ 80 ପୃଷ୍ଠା ଠାରେ ଗୋ ଲେଖା ହୋଇଅଛି। ଅଏଁଠୁ କଲେ ରଚନା ପ୍ରାଣଧନ, ଅଏଁଠୁ କଲେ ରଚନା। ଭୀଷ୍ମ ପର୍ବ ମହାଭାରତ ଗ୍ରନ୍ଥ 80 ପୃଷ୍ଠାରେ ଇ ତାର ପୂର୍ବ ଜନ୍ମଟା ଲେଖା ହେଇଛି। ଏବେ ହେଲା କି ନାଇଁ ବୋଲ? ହେଲା, ଆଗୋ ମାଉସୀ। ଜେନାଲ ବହୁ। ୱା, ୱା। ହେଲା କାଁ ବୋଲୁଛନ୍? ନନୀ। ଆ? ହେଲା ବୋଲୁଛନ୍? ହଏ। ଫେର୍ ପଚରାମି। ଫେର୍ ପଚରାମି ତାଲି, ହେଲା ବୋଲୁଛନ୍? ପୁର ପୁର କରି ବାହାରୁଥିସି କେଁ? ହଁ, ଫେର୍ ପଚରାମି। ହେ ରାଧିକା ବୋଲନ୍ତି ଶୁଣ, ଶୁଣ ନାରାୟଣ। ଯଦି ପଦ୍ମାବତୀ ପକ୍ଷୀ ରୂପରେ ଜନମ, ପକ୍ଷୀ ଗର୍ଭେ ରହିଥିଲା ମା ଚାରି ଗୋଟି ଡିମ୍ବ। ଘଣ୍ଟି ଘୋଡ଼ାଇଣ ତାକୁ ରଖିଲ ଆପଣ। ନନୀଲା, ସେ ପଦ୍ମାବତୀ ରାଣୀ ପକ୍ଷୀ ରୂପ ଧରିକିରି ଜନମ ହେଇଥିଲା। ଯେ ସେ ପକ୍ଷୀ ଗର୍ଭେ ଚାରିଟା ଅଣ୍ଡା ଥିଲା, ଯେ ସେ ଅଣ୍ଡାକେ ବାବୁ ଢାପିକିରି ରଖିଥିଲେ। ନନୀ, ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆର୍ ସେ ଚାରି ଗୋଟି ଡିମଙ୍କର ପୂର୍ବ ଜନ୍ମ କହ। ଅଏଠୁ ବୋଲୁଛେ ମନୁ ଯାଉ ମୋ ସନ୍ଦେହ। ହଏ। ସେ ଚାରି ଅଣ୍ଡାର ପୂର୍ବ ଜନ୍ମ କହିଦେବେ। ସେ ଅଣ୍ଡା ମାନେ କିଏ କିଏ ଆଞ୍ଜେ, ତାକର ନାଁ ମାନେ କହିଦେବେ। ହଁ, ହଁ। ଆର୍ ଏଟା କେନ୍ ପୁରାଣ ଥି ଅଛେ? ପଚରି ଆସ ତ। ବାବୁ ଗୋ। ହଁ, ହଁ। ସେ ଅଣ୍ଡାର ପୂର୍ବ ଜନ୍ମ ଟିକେ କହିଦବ, ତାକର ନାଁ ମାନେ କାଣା କାଣା ଯେ କହିଦବ, ଆର୍ ଇଟା କେନ୍ ପୁରାଣ ଅଛେ ଟିକେ କହିଦିଅ। ଯା ଦେଖ ତ, ଗୁଟେ ଢୋଲ ଲାଗଲୁ ଆମେ। ଲାଗଲୁ ବୋଲେ ନାଇଁ ହେଇପାରେ। ଏଟା କାଁ କ୍ରିକେଟ ଫିଲ୍ଡ ଯେ ଢୋଲ ଲାଗି ଅଛନ୍ କେ? ଜାନିଛ ତ ଚୁପଚାପ ଉତ୍ତର ଦିଅ, ନାଇଁ ଜାନି ବୋଲେ ଇ ଜାଗାନୁ ଯ। ସଖା, କେନ୍ତା କରମା ହୋ? ମାନେ ଯୁଦ୍ଧ କ୍ଷେତ୍ରକେ ଆଇଛୁ ଯେହେତୁ, ଯୁଦ୍ଧ କରବାକେ ପଡବା। ଠିକ ଅଛେ। ନବ ନବୀନା ଘନ ଜଘନା, କର୍ଣ୍ଣେ ଶୁଣରେ ଚନ୍ଦ୍ରବଦନା। ହେ! ଭାରତର କାହାଣୀ ଗୋ ରାଧା ସଜନୀ, ଭାରତର କାହାଣୀ ଗୋ ରାଧା ସଜନୀ, ଗୋ ରାଧା ସଜନୀ। ଜାଣି ପଚାରୁଛ ସିନା, ନବ ନବୀନା ଘନ ଜଘନା, କର୍ଣ୍ଣେ ଶୁଣ ଗୋ ଚନ୍ଦ୍ରବଦନା। ସେ ଚାରଟା ଅଣ୍ଡାର ପୂର୍ବ ଜନ୍ମ ପଚରିଛ। ମାନେ ସେ ଚାରଟା ପିଲା ଯେନ୍ ଅଣ୍ଡା ରୂପ ହେଇକରି ଜନ୍ମ ହେଲେ, ସେ ପିଲାମାନଙ୍କର ନାଁ କାଣା ଥିଲା ବୋଲିଛ। ଶୁଣୁଥ, ଆଗୋ ଶୂଦ୍ର ରାଜା ତାଙ୍କର ପିତା, ପଦ୍ମାବତୀ ତାଙ୍କର ମାତା ଗୋ, ପଦ୍ମାବତୀ ତାଙ୍କର ମାତା। ଶୂଦ୍ର ରାଜା ତାଙ୍କର ପିତା, ପଦ୍ମାବତୀ ତାଙ୍କର ମାତା ଗୋ, ପଦ୍ମାବତୀ ତାଙ୍କର ମାତା। ପୂର୍ବ ଜନ୍ମ ନାମ ଶୁଣିଲ ଗୋ ଧନ, ପୂର୍ବ ଜନ୍ମ ନାମ ଶୁଣିଲ ଗୋ ଧନ, ଶୁଣିଲ ଗୋ ଧନ। ଆବର କହୁଛି ସିନା, ନବ ନବୀନା ଘନ ଜଘନା, କର୍ଣ୍ଣେ ଶୁଣରେ ଚନ୍ଦ୍ରବଦନା। ଶୁଣୁଥ ସେ ଅଣ୍ଡାର ପୂର୍ବ ଜନ୍ମ। ଆଗୋ ସାର ସୁର ଯେ ସର ଶିର, ଏମାନେ ତ ଚାରି ସୋଦର ଗୋ, ଏମାନେ ତ ଚାରି ସୋଦର। ସେ ପିଲାମାନଙ୍କର ନାଁ କାଣା ଥିଲା? ସାର, ସୁର, ସର, ଶିର। ଏଟା ହେଲେ ସେ ଚାରିଟା ଭାଇ। ଆଗୋ ସାର ସୁର ଯେ ସର ଶିର, ଏମାନେ ତ ଚାରି ସୋଦର ଗୋ, ଏମାନେ ତ ଚାରି ସୋଦର। ପିତା ଶାକ୍ୟ ପାଇ ଆଗୋ ରାଧା ମାଇ, ପିତା ଶାକ୍ୟ ପାଇ ଆଗୋ ରାଧା ମାଇ, ଆଗୋ ରାଧା ମାଇ। ତାଙ୍କର ବାପାଙ୍କର ଶାକ୍ୟରୁ ଅଣ୍ଡା ରୂପେ ଜନ୍ମ ସିନା, ନବ ନବୀନା ଘନ ଜଘନା, କର୍ଣ୍ଣେ ଶୁଣରେ ଚନ୍ଦ୍ରବଦନା। ସେ ସାର ସୁର ସର ଶିର। ହଁ, ହଁ। ଆଗୋ ଯେବେ ମନେ ବିଶ୍ୱାସ ନାହିଁ, ମହାଭାରତ ପଢ଼ିବ ଯାଇ ଗୋ, ଭୀଷ୍ମ ପର୍ବ ପଢ଼ିବ ଯାଇ। ଯେବେ ମନେ ବିଶ୍ୱାସ ନାହିଁ, ମହାଭାରତ ପଢ଼ିବ ଯାଇ ଗୋ, ଭୀଷ୍ମ ପର୍ବ ପଢ଼ିବ ଯାଇ। ଯାହା ପଚାରିଲ ସବୁ ତ ଶୁଣିଲ, ଯାହା ପଚାରିଲ ସବୁ ତ ଶୁଣିଲ ଗୋ, ସବୁ ତ ଶୁଣିଲ। ଅଏଁଠୁ କଲେ ରଚନା ନବ ନବୀନା ଘନ ଜଘନା, କର୍ଣ୍ଣେ ଶୁଣରେ ଚନ୍ଦ୍ରବଦନା। ମହାଭାରତ ଗ୍ରନ୍ଥ ଭୀଷ୍ମ ପର୍ବରେ ପ୍ରମାଣ ଅଛି। ଯଦି ପଢ଼ିକରି ତୁମେ ଖୁଜିକରି ନାଇଁ ପାଇବ, ସିଧା ଆମର ଅଏଁଠୁ ଗୁରୁ ଛକର ମାଲକେ ଯିବ।